ଜୟ ଜଗନ୍ନାଥ। ଆଜି ମୁଇଁ ବନଉଛେଁ ପନିରର ଗୁଟେ ସିମ୍ପଲ୍ ଇଜି ରେସିପି, ପନିର ଭୁଜିଆ। ଇଟା ବନାବାର ବହୁତ ସହଜ, ଖାଇବାର ଲାଗି ବହୁତ ବଢ଼ିଆ ଲାଗ୍ସି, ବହୁତ କମ୍ ଟାଇମରେ ହେଇଯାଏସି। ଚାଲନ୍ ଦେଖମା। ପନିର ଭୁଜିଆ ବନାବାର ଲାଗି ରଖିଛେଁ ମୁଇଁ ପନିର। ଇଟା ମୁଇଁ ହାତେ ଟିକେ ବିଲେଇ ଦେଇଛେଁ। ଗ୍ୟାସରେ ଗରମ କରିଛେଁ ଗୁଟେ କଢ଼େଇ, ସେଥିରେ ଦେମା 3 ଚାମଚ ତେଲ। ତେଲଟା ଗରମ ହେଇଗଲେ ଆମେ ଏଥିରେ ପକେଇଦେମା ଟିକେ ଜିରା। ଆଉ ଗୁଟେ କଟା ପିଆଜ ରଖିଛେଁ, ଇଟା ପକେଇଦେଲି। ପିଆଜକେ ଟିକେ ଭାଜିଦେମା। ଦେଖୁନ୍, ପିଆଜର କଲରଟା ଚେଞ୍ଜ ହେଇ ଆସଲାନ। ତ ଆମେ ଏଇନେ ଦେମା 1 ଚାମଚ ଅଦା ରସୁଣ ପେଷ୍ଟ। ଆଉ ଏଇଟାକେ ବି ଟିକେ ଭାଜିଦେମା, ଏତାର କଞ୍ଚା ବାସ୍ନାଟା ପଲେଇ ଯିବା। ଅଦା ରସୁଣଟା ଆମେ 1 ମିନିଟ୍ ଭାଜି ସାଇଲା ପରେ ଏଥିରେ ଦେମା ମସଲା। ତ ମୁଇଁ ଦେଲି 1 ଚାମଚ ହଳଦୀ ପାଉଡର, 1 ଚାମଚ ଲଙ୍କା ଗୁଣ୍ଡ ଆଉ 1 ଚାମଚ ଜିରା ଧନିଆ ମିକ୍ସ ପାଉଡର। ଆପଣମାନେ ଚାହିଁଲେ ଅଲଗା ଅଲଗା ବି ପକେଇ ପାରବେ। ତ ଗ୍ୟାସର ଫ୍ଲେମଟା ଲୋ କରିକରି ମସଲା ପକାବେ ଆଉ ଟିକେ ଏଟାକେ ମସଲା ଭାଜିଦେମା। ମସଲାଟା ଟିକେ ଭାଜି ହେଇଗଲା ପରେ ପକଉଛେଁ ଗୁଟେ ଟମାଟୋ, ଏଟା ମୁଇଁ ଛୋଟ ଛୋଟ ସାଇଜରେ କାଟି ଦେଇଛେଁ। ଟମାଟୋକେ ମସଲା ସାଙ୍ଗେ ଭଲ୍ କରି ମିଶେଇ ଦେମା। ଆଉ ଏଟାକେ ଟିକେ ସଫ୍ଟ ହେବାର୍ ଲାଗି ଦେମା, ସେଥିର୍ଲାଗି ମୁଇଁ ଦଉଛେଁ 2 ଚାମଚ ପାଣି। ଟିକେ ଚଲେଇ ଦେଲା ପରେ ମୁଇଁ ଏନେ ଟିକେ ଢାପି ଦେଇଛେଁ ଏଟା। ଗ୍ୟାସଟା ଲୋ ଫ୍ଲେମରେ ରଖିକିରି ଏଟା ମୁଇଁ ଟିକେ ଢାପି ଦେଇଥିଲି। ଆଉ ଟମାଟୋଟା ଟିକେ ସଫ୍ଟ ହେଇ ଆସଲାନ। ଇ ଟାଇମରେ ଆମେ ପକାମା ପନିର। ଆଉ ଏଟା ମୁଇଁ ପନିରକେ ହାତେ ଟିକେ ବିଲେଇ ଦେଇଥିଲି, ଆପଣମାନେ ଚାହିଁଲେ ଏଟା ଟିକେ କୁରି ବି ଦେଇପାରବେ। ତ ମସଲା ସାଙ୍ଗେ ଭଲ୍ କରି ପନିର ମିଶେଇ ଦେମା। ଏଥିରେ ଆମେ ଲୁଣ ନି ଦେବାର୍ ତେଲ୍, ତ ଏଇନେ ମୁଇଁ ଯେତେ ଲାଗବାର୍ କଥା ଟିକେ ପକାଲି ଲୁଣ। ଆପଣମାନେ ଚାହିଁଲେ ମସଲାରେ ବି ପକେଇ ପାରବେ। ତ ଲୁଣଟା ଏଇଟା ଭଲ୍ କରି ମିଶେଇ ଦେମା। ଲାଷ୍ଟରେ ପକାମା 1 ଚାମଚ ଗରମ ମସଲା। ଏ ସବୁକେ ଭଲ୍ କରି ମିଶେଇ ଦେମା। ଗ୍ୟାସର ଫ୍ଲେମ୍ ମିଡ଼ିୟମ୍ ଲୋ ରଖିକରି ମୁଇଁ ଏଟାକେ ଟିକେ ଢାପିଦେଲି। 1 ମିନିଟ୍ ପରେ ଟିକେ ଖୁଲିକରି ଦେଖମା। ଦେଖୁନ୍, ପନିରଟା ହେଇଗଲାନ। ଏଟା ଭାତ, ରୁଟି, ପରଟା ସବୁ ସାଙ୍ଗେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗବା। ବହୁତ କମ୍ ଟାଇମରେ ପୁରା ଟେଷ୍ଟି ଟେଷ୍ଟି ପନିର ଭୁଜିଆ ରେଡ଼ି ହେଇଗଲା। ଏଟା ମୁଇଁ ପ୍ଲେଟରେ କାଢ଼ିକି ଦେଖଉଛେଁ। ଏଟା ଥିଲା ଆଜି ମୋର୍ ଭିଡ଼ିଓ। ଭିଡ଼ିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗବା, ଗୁଟେ ଲାଇକ୍ କରିଦେବେ। ଆଉ କମେଣ୍ଟ ସେକ୍ସନରେ ଯାଇକରି ମତେ କହିବେ। ମୋର୍ ଭିଡ଼ିଓ ଦେଖିଥିବା ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।